Tajaajilli koominikeeshinii mootummaa federaalaa hojii olaantummaa seeraa kabachiisuuf hojjetamaa jiru hojii deeggarsa namumaa fi karooraa fi raawwii hojii misoomaa irratti ibsa kenneera. Deetaan ministeera tajaajila koominikeeshinii mootummaa Salamawit Kaasaa tuuta miidiyaaf ibsa kennaniiru. Naannolee biyyattii iddoo garaagaraatti nageenya tasgabbeessuuf tarkaanfii fudhatameen milkaa'in argameera jiran. Gama siyaasaanis uummanni nagaa fi shororkeessitoonni adda ba'anii hubatamuun tarkaanfiin fudhatamuu eeran. Adeemsa hojii olaantummaa seeraa kabachiisuu keessatti sochii shororkeessitoota Al-Shabaab biyya keessaa sochii shororkeessitoota TPLF fi shanee to'achuu akkasumas qaamolee hidhatanii socho'aniif maqaa finxaalessummaa gocha seeraan ala hojjechuun nageenya lammiilee jeeqan irratti tarkaanfiin fudhatameera. Milkaa'inni hojii olaantummaa seeraa kabachiisuun argame kana keessatti gaheen uummataa olaanaa akka ta'e hubachiisuu barbaanna. የበላይነትን የማስከበሩ ተግባር ስኬታማነቱ በአንደኛነት የመጣው ከህዝቡ ድጋፍ መሆኑን እዚህ ጋር መገንዘብ ያስፈልጋል። ወጂውን ለአንተማ ሲራ ከበጪሱ እና ነለ ሁንደ ከሰቲ ፍረተመን ኡመን ዋንደ ገረፍ መልካይን ጉዳን አርገሙ ሰላማዊ ትፍሰኒሩ ናን ኦሮሚያ ደብለተይ እዶ ገረገራቲ ወጂም ሶማ ከከሮሮ ቀበሜት ትፍፉ ይፍሰን በከወን ደግርስ ነሙማ ገው ቀቡ ሁንደቲ ወጂ መልካይ ነቀብ ወጂ ተሙስ ኢራኒሩ ድጋፎች በሚያስፈልግባቸው ቦታዎች ሁሉ በከወን ደግርስ ነሙማ በርባትስ ሁንዳ አብሌ ደግርስ ወሊንታውን ዱርሰከኑን ቀቀቡን ደንዳሜር ናን አማራት ለሚሌ ኩማ ዲበቶርባ ፍቶርባ ተሚሸኒ ደግርስ ሶራታ ሜትሪክቶኒ ኩማ ቁዳቶክ ኖ ኦሮሚያ ጎዲና ጉጂቲፍ ደገር ሶራታ ሜትሪክቶኒ ኩማ ዲበቶኮ ፊ ዲበሳዲፍ ቶርባ ተሚቶክ ናኖ አፋሪፍ ሜትሪክቶኒ ኩማ ኩደሰገሊ ፊ ዲበሻን አከስማስ ናኖ ትግራይፍ ደገር ሰኛታ መዳለማ ሜትሪክቶኒ ኩማ ሰደተም ይጃፊ ዲበቶርባ ፊ ሜሻሌ ያላ ፊ ቆርቻ ኪሎግራም ዲበለማ ኩደጃ ደቀብሲ ሰኒሩ አከስማስ ጂኦተ ለማን ደርባን ኬሰት ናኖ ትግራይቲፍ ቦባን ሊትሪ ኩማ ዲበቶርባ ሰደተም ይለማ ደቀበሙን ደንደአሜር ሚሶ ማገሪ ሰበራካናን ፍንፍነ ኬሰቲ በክወና ቢሊን ገራገራ ቡፈተኔፊ በክዳ ቢክልቱ ህገሙት ያከገገ ፈሙ ቆፒን ተስፈማ ጅራጭ ብሰን ቡአን ምሶ ማገሪሳ ኢትዮጵያን ሆጀቱ አዱኛ ፈከኛ ዋንቴፍ ሐዋስኒ ጉቱ ፊዳ ብለ ሚዲያ ጥየፈኖ ከኖ ፈከቀበን ሞቱ ማን ይወጪ ሳጀለን የአውሮፓ ህብረት ከ27ቱ አባል ሀገራት የተውጣጡ ገምታ አውሮፓቲን አምባሳደሮኒ ኮሬ ዲማ ሲያሳ ፊነገኘ ቢዮተ ዲግደም ኢቶር በራወልት ቦባን ፊንፊኔ ሰናኒር ቱርቲኒ ሳኒስ መኔ መሬ ነገኘ ተስገቢ ገምታ አፍሪካ ወጂን ኢሞት አርዲ ወሊን መሪአቹን አጀንዳ ኢጆድ ጸራ ከናን ሞቱማን ኢትዮጵያ ኢመ ዴገር ሰነሞ ማፊ ሃለ ወሊ ገላ ቢየትረቲ አምባሳደሮ ተገምታ አውሮፓ ኩኔን ወሊን ኒዱበት ሆጂም ሱ መቀመዲ ቦናፊ ጀልሲ ከሮቆና አርፋሳፊ ገነረት ስብስበላን ከነሜራ ኦሚሽ ቦና ወልት ቀቡ ዴ ሲንግል ተቆናፊ ከሮርም ሶማ ምልካኒ ጅረን እንግዲህ በመስኖ ስንዴ ልማት ለመሸፈን ታቅዶ የነበረው ሚሶ መጀልሲ ቀመዲ በረከና ለፈ ሄክታር ኩመ ዲባ ፎር ሚሶም ሱፍ ካሮርፈኔ ሃንገጃ ጫምሳቲ ሄክታር ኩመ ዲባ ፎር ኢፍቲግ ደሚሻን ካሮራን ኦልቆቱን ደንደአሜር ከነከሰት ለፍት ሄክታር ኩመ ዲባ ፎር ኢፊ ኩመሸን ኢረት ሰኝን ፈጨየር ሰሳቢ ኦሚሸ ቀመዲ ሃንገ ዮና ዮ ኢላሉ ኩንታለ ሚሊዮን ኩዳጃ ወልት ቀቡ ካሮርፈሜ ከሳ ቀመዲን ኩንታለ ሚሊዮን ኩዳፉር ዲቤንታ ሰደተ ሚቶር በሚልከሱን ደንደአሜር አከስመስ ቆና አርፋሳ ፊ ገናቲን ኮጂን ጉዳን ሆጀቹፍ ካሮፋሜር ለሚለብ የትብዮት አምባት ረኳደ ዳከስ ቱራን ዴብሱፍ ሆጂን በላን ሆጅደሜራ ጉዳን ሲራን አላቶቹፍ ሆጂ ሆጅ ተማጅሩ መልከሱፍ ኡመን ገይ ሂሳቦ ከቀቡስ ሞቱማን ከንጋፈቱቶ ዴታን ሚኒስትር ተያጅለ ኮሙኒኬሽን ሞቱማ ሰላማዊት ካሳ እብሰኒሩ